ܡܩܠܣܐ ܟܘܪܐܦܣܩܘܦܐ، ܝܬܪܘܢ، ܫܡܫܐ، ܐܚܘܢܝ، ܝܠܘܦ̈ܐ، ܡܠܦܢ̈ܐ ܡܘܚܒ̈ܐ، ܟܢܫܐ ܒܪܝܟܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܐܕܝܘܡ ܒܐܬܝܐ ܝܘܚ ܘܙܝܘܚܐ ܝܘܚ ܡܘܕܠܐ ܚܘܬܡܐ ܕܐܗܐ ܕܘܪܬܐ ܕܝܘܠܦܢܐ ܡܫܝܚܝܐ ܘܠܫܢܐ ܐܬܘܪܝܐ. ܐܘܦ ܙܐ ܚܕ ܡܢܕܝ ܙܥܘܪܐ ܒܬ ܙܝܚܚ ܘܬܟܪܚ ܠܝܡܢ، ܥܐܕܐ ܕܝܡܐ ܝܗܘܐ ܚܕܒܫܒܐ ܕܥܒܪ، ܐܝܢܐ ܩܡ ܫܢܚ ܠܗ ܠܕܐܗܐ ܚܕܒܫܒܐ ܒܣܒܒ ܓܕܫܐ ܕܚܫܐ ܕܩܘܡ ܗܘܐ ܠܗ ܠܚܕ ܡܢ ܒܢܘܢ̈ܐ ܕܡܪܥܝܬܢ. ܗܡܘܢܐ ܝܘܢ ܩܕ ܟܠ ܫܘܠܐ ܕܥܒܕܚ ܠܗ ܗܘܐ ܓܘ ܥܕܬܐ، ܗܘܐ ܓܘ ܟܪܡܐ ܕܡܫܝܚܐ، ܐܝܡܢ ܢܝܫܐ ܕܝܗ ܗܘܐ ܚܩܪܐ ܕܐܠܗܐ، مجد الله، glory to Lord. So ܐܗܐ ܫܘܠܐ ܐܠܗܐ ܒܬ ܒܪܟ ܠܗ، ܒܬ ܡܫܪܐ ܒܝܗ ܒܘܪ̈ܟܬܐ، ܒܬ ܡܚܐ ܠܗ، ܝܥܢܝ ܒܫܒܩ ܠܗ ܗܘܐ ܚܝܐ، ܝܗܒܠ ܠܗ ܛܥܘܢܬܐ، ܛܥܘܢܬܐ ܫܦܝܪܬܐ. ܐܚܘܢܘ̈ܬܝ، ܟܠ ܐܟܪܐ ܐܝܡܢ ܕܙܪܥ، ܢܝܫܗ ܠܐ ܗܘܐ ܐܚܟܝ ܙܪܥܐ، هدف ܕܝܗ. ܐܝܢܐ ܢܝܫܗ ܗܘܐ ܩܕ ܚܪܬܐ ܩܛܥ ܒܛܥܘܢܬܐ ܒܣܡܬܐ ܘܨܦܝܝ، ܛܥܘܢܬܐ ܕܟܟܚܗ. ܒܣ ܩܕ ܐܬܝܐ ܗܝ ܥܕܢܐ ܕܛܥܘܢܬܐ، ܐܗܐ ܒܪܙܪܥܐ ܝܢ ܐܟܪܐ ܡܘܕܠܐ ܥܒܪܝ ܒܪܒܐ ܡܫܩܠܐ، مراحل ܡܢ ܥܘܕܠܐ. ܩܕܡܬܐ ܐܗܐ ܒܪܙܪܥܐ ܡܫܬܝ ܠܗ، ܡܐܟܠܝ ܠܗ، ܚܪܬܐ ܢܛܪܝ ܠܗ ܩܕ ܠܐ ܦܐܫ ܕܝܫܐ ܡܢ ܢܘܟܪܝܐ، ܘܚܪܬܐ ܣܝܒܪܝ ܐܠܗ ܗܠ ܐܝܓܗ ܕܓܪܘܣ، ܘܐܬܝܐ ܥܕܢܐ ܕܚܨܕܐ ܘܛܥܘܢܬܐ. ܐܕܝܘܡ ܐܗܐ ܝܠܐ ܙܥܘܪܐ، ܒܢܘܢܘܟܘܢ ܕܝܠܗ ܐܕܝܘܡ، ܕܝܬܘܢ ܚܙܝܐ ܠܗ، ܝܠܗ ܐܢܝ ܡܐܟ ܕܐܗܐ ܒܪܙܪܥܐ، ܕܐܚܬܘܢ ܐܒܗ̈ܐ ܘܡܠܦܢ̈ܐ ܕܝܠܗ ܐܟܪ̈ܐ، ܩܡ ܡܫܬܝܬܘܢ ܠܗܘܢ ܘܩܡ ܡܐܟܠܝܬܘܢ ܠܗܘܢ ܡܢ ܚܒܪ̈ܢܐ ܕܡܫܝܚܐ، ܡܢ ܪܘܚܢܝܘܬܐ، ܘܩܡ ܢܛܪܝܬܘܢ ܠܗܘܢ ܡܢ ܬܚܡܢܝܬ̈ܐ ܘܦܝܠܣܘܦܘܬܐ ܒܛܝܠܬܐ ܕܐܗܐ ܥܠܡܐ، ܘܣܝܒܪܘܟܘܢ ܐܠܗ ܟܠ ܐܢ ܫܒܘܥ̈ܐ، ܐܢ ܝܪ̈ܚܐ ܕܝܬܘܢ ܒܐܬܝܐ ܘܒܟܫܚܐ ܘܠܒܘܠܐ ܘܡܝܘܝܐ، ܩܕ ܐܕܝܘܡ ܚܙܝܬܘܢ ܐܗܐ ܛܥܘܢܬܐ ܡܢܝܗܝ ܘܩܛܦܝܬܘܢ ܠܗ ܒܦܫܝܛܘܬܗ، ܒܦܫܝܛܘܬܗ، ܟܠ ܕܐܟܝ ܕܗܘܝܐ. ܒܣ ܝܠܗ ܛܥܘܢܬܐ ܕܟܟܚܘܟܘܢ، ܒܬ ܚܕܝܬܘܢ ܘܒܬ ܚܕܚ ܟܠܢ ܡܘܕܠܐ ܒܝܗ. So ܐܗܐ ܝܗܒ ܫܩܠܐ ܒܝܠ ܐܒܗ̈ܐ ܘܒܝܠ ܡܠܦܢ̈ܐ ܒܕܘܙܘܬܐ ܪܒܐ ܐܢܢܩܝܐ ܝܠܗ، ܡܘܕܠܐ ܝܗܒܚ ܫܩܠܚ ܩܕ ܡܨܚ ܐܗܐ ܒܢܘܢܐ، ܐܗܐ ܒܪܘܢܐ ܙܥܘܪܐ ܕܝܠܗ ܒܢܘܢܢ ܟܠܢ ܡܢܝܗܝ ܡܘܕܠܐ، ܩܕ ܡܡܛܚ ܠܗ ܐܝܕܐ ܒܐܝܕܐ ܠܡܝܢܐ ܕܫܝܢܐ ܕܫܠܡܐ، ܕܝܠܗ ܡܝܢܐ ܕܡܫܝܚܐ، ܠܟܣ ܡܫܝܚܐ. ܕܗܘ ܒܓܢܗ ܐܡܪܐ ܝܠܗ، ܡܝܘ ܠܗܘܢ ܒܢܘܢ̈ܝ ܠܟܣܠܝ، ܒܢܘܢ̈ܐ ܙܥܘܪ̈ܐ، ܘܠܐ ܡܟܠܝܬܘܢ ܠܗܘܢ. ܗܪ ܗܕܟ ܐܝܟ ܕܐܡܝܪܝ، ܝܠܗ ܥܐܕܐ ܕܝܡܐ ܘܚܕ ܐܝܩܪܐ ܙܥܘܪܐ ܐܕܝܘܡ ܒܬ ܡܬܚ، ܐܚܢܢ ܟܠܢ ܝܠܦ ܠܢ ܡܢ ܡܫܝܚܐ ܒܕܘܙܘܬܐ ܩܕ ܝܩܪܚ ܠܗ ܝܡܢ. ܣܒܒ ܡܫܝܚܐ ܒܓܢܗ ܓܘ ܟܠ ܐܗܘܠ ܕܗܘܝܐ ܡܘܠܦ ܠܗ ܩܬܢ ܩܕ ܐܘܦܢ ܗܘܚ ܒܥܒܪܐ ܓܘ ܥܣܩܘܝܬ̈ܐ، ܓܘ ܚܫ̈ܐ، ܓܘ ܓܘܪ̈ܒܐ، ܓܪܓ ܝܩܪܚ ܠܗ ܝܡܢ. ܕܐܟܝ؟ ܣܒܒ ܡܫܝܚܐ ܝܗܘܐ ܥܠ ܩܝܣܐ ܕܙܩܝܦܐ، رغم ܟܠ ܐܢ ܡܪܥܐ ܕܐܝܬ ܗܘܐ ܠܗ، ܕܡܐ ܒܨܠܝܐ ܡܢ ܐܝܕܬܗ، ܡܢ ܐܩܠܬܗ، ܘܕܡܐ ܨܢܨܘܠ ܡܢ ܪܫܗ ܒܣܒܒ ܟܠܝܠܐ ܕܟܬܘ̈ܬܐ ܕܝܗܘܐ ܡܘܬܒܐ ܒܪܫܗ. ܘܡܣܒܒ ܟܠ ܐܢ ܓܘܢܓܪ̈ܐ ܕܝܗܘܐ ܡܢ ܩܕܡ ܙܩܝܦܐ، ܓܘܢܓܪ̈ܐ ܢܦܫܢܝ̈ܐ ܘܦܓܪܢܝ̈ܐ، ܒܗܝ ܕܡܥܝܬܗ ܦܝܫܐ ܝܠܗ ܢܛܦܬܐ ܕܕܡܐ ܓܘ ܒܘܣܬܢܐ ܕܙܝܬ̈ܐ. ܡܢ ܩܕܡ ܦܐܫ ܗܘܐ ܨܠܝܒܐ، ܗܪ ܗܕܟ ܥܠ ܙܩܝܦܐ ܟܠ ܐܢ ܓܘܢܓܪ̈ܐ. ܐܝܢܐ ܒܚܙܚ ܚܕ ܡܢܕܝ ܡܥܓܒܢܐ ܕܝܫܘܥ ܡܫܝܚܐ ܒܥܒܕܐ ܝܠܗ. ܓܘ ܦܠܓܐ ܕܗܘ ܓܘܢܓܪܐ، ܓܘ ܦܠܓܐ ܕܗܝ ܡܪܥܐ ܕܝܗܘܐ ܓܘܗ، ܒܬܠܘܠܐ ܐܝܟ ܒܐܡܪܐ ܝܠܗ ܓܘ ܝܘܚܢܢ 19، ܒܠܘܠ ܝܘܚܢܢ ܒܐܡܪܐ ܝܠܗ: ܝܘܚܢܢ، ܐܗܐ ܝܠܗ ܝܡܘܟ. ܐܝܟ ܐܢ ܡܫܝܚܐ ܒܥܐ ܐܡܪ ܩܐ ܝܡܗ، ܒܥܐ ܐܡܪ ܠܗ: ܝܐ ܝܡܝ، ܐܦܢ ܕܝܘܢ ܐܢܐ ܡܪܥܐ ܓܘ ܦܠܓܐ ܕܓܘܢܓܪ̈ܐ ܘܚܫ̈ܐ ܘܡܪ̈ܥܐ، ܡܨܝܐ ܬܟܠܬ ܐܠܝ، ܐܢܐ ܗܪ ܠܐ ܡܢܫܢܟܝ، ܐܢܐ ܗܪ ܠܒܝ ܝܠܗ ܡܢܟܝ، ܐܢܐ ܗܪ ܝܘܢ ܡܢܟܝ، ܒܬ ܡܣܡܢ ܒܠܐ ܐܠܟܝ. ܘܗܪ ܗܕܟ ܕܐܟܝ ܕܐܢ ܡܫܝܚܐ ܒܥܐ ܐܡܪ ܩܐ ܟܠ ܚܕ ܡܢܢ، ܗܐ ܝܡܘܟ، ܠܐ ܝܗܘܐ ܒܣ ܩܐ ܝܘܚܢܢ، ܩܕ ܡܣܡܚ ܒܠܐ ܠܝܡܢ. ܥܓܒܢܐ ܝܠܗ ܚܘܒܐ ܕܡܫܝܚܐ. ܓܘ ܕܐܢܐ ܡܪ̈ܥܐ، ܓܘ ܕܐܢܐ ܥܝܩܘܝܬ̈ܐ ܡܨܝܐ ܝܠܗ ܩܕ ܐܚܢܢ ܐܢ ܚܕ ܡܪܥܐ ܙܥܘܪܐ ܗܘܐ ܓܘܢ، ܟܠ ܡܢܕܝ ܡܢܫܚ ܠܗ ܒܕܘܙܘܬܐ. ܟܐ ܬܚܡܢܚ ܐܚܟܝ ܒܕܗܘ ܡܪܥܐ ܕܗܘܐ ܓܘܢ، ܗܘܐ ܚܕ جرح، ܚܕ ܓܪܝܚܘܬܐ ܗܘܐ ܓܘܢ، ܒܣ ܟܐ ܬܚܡܢܚ ܒܗܘ، ܣܒܒ ܟܐ ܡܪܥܚ. ܡܫܝܚܐ ܓܢܗ ܡܢܫܘܝܐ ܝܠܗ. ܡܢܫܘܝܐ ܝܠܗ ܟܠܗ ܐܢܐ ܡܪܥܐ ܕܝܗܘܐ ܓܘܗ، ܘܒܬܟܪܐ ܝܠܗ ܝܡܗ. ܡܬܘܒܐ ܝܠܗ ܠܒܗ ܝܠܗ ܟܣ ܝܡܗ. So ܥܓܒܢܐ ܝܠܗ ܚܘܒܐ ܕܡܫܝܚܐ ܒܕܘܙܘܬܐ. ܣܒܒ ܩܡܘ؟ ܗܘ ܝܠܗ ܐܠܗܐ، ܐܝܟ ܕܓܘ ܐܫܥܝܐ 49 ܒܐܡܪܐ ܝܠܗ، ܩܡܘ ܟܐ ܡܢܫܝܐ ܝܡܐ ܒܪܘܢܐ ܕܒܛܢܗ ܨܒܝܗ، ܩܕ ܐܢܐ ܡܢܫܢܟ؟ ܐܘܦ ܐܢ ܐܝ ܡܢܫܝܐ ܠܟ، ܐܢܐ ܠܐ ܡܢܫܢܟ. So ܐܠܗܢ ܝܠܗ ܡܪܚܡܢܐ ܘܚܢܢܐ ܘܡܠܝܐ ܪ̈ܚܡܐ، ܘܒܥܐ ܡܢܢ ܐܚܢܢ ܐܘܦ ܙܐ ܩܕ ܗܘܚ ܡܚܕܝܗ. ܡܣܡܚ ܒܠܐ ܠܝܡܢ، ܣܒܒ ܐܗܐ ܠܐ ܝܠܗ ܐܚܟܝ ܚܕ ܡܢܕܝ ܕܥܒܕܚ ܠܗ extra، ܠܐ، ܝܠܗ ܘܠܝܬܐ ܕܥܒܕܚ ܠܗ. ܗܘ ܒܐܡܪܐ ܝܠܗ ܓܘ ܣܦܪܐ ܕܡܦܩܢܐ 19 ܒܐܡܪܐ ܝܠܗ: ܡܝܩܪ ܠܒܒܘܟ ܘܠܝܡܘܟ ܩܕ ܙܝܕܝ ܝܘܡܢܘܟ ܒܐܪܥܐ. So ܝܠܗ ܦܘܩܕܢܐ ܩܬܢ ܩܕ ܐܗܐ ܫܘܠܐ ܥܒܕܚ ܠܗ، ܝܩܪܚ ܠܒܒܐ ܘܝܡܐ. ܐܕܝܐ ܒܬ ܫܒܩܢܘܟܘܢ ܡܢ ܡܩܪܒܢܐ ܕܚܘܪܙܐ ܩܕ ܫܪܚ ܐܗܐ ܚܘܪܙܢ ܡܘܕܠܐ. ܦܩܕ. ܝܠܘܦܐ ܝܘܚ ܟܫܝܪ̈ܐ، ܚܒܪ̈ܢܐ ܕܡܪܝܐ ܢܛܝܪ̈ܐ، ܠܫܢܐ ܕܝܡܐ ܡܗܝܪ̈ܐ، ܘܐܒܗ̈ܬܐ ܚܩܝܪ̈ܐ. ܡܘܚܒ̈ܝ ܒܡܪܢ، ܗܕܝܐ ܒܬ ܗܘܚ ܥܡ ܚܕܐ ܣܘܓܝܬܐ ܝܢ ܙܡܝܪܬܐ ܬܚܘܬ ܫܡܐ ܝܠܘܦܐ ܝܘܚ ܟܫܝܪ̈ܐ، Flitige Elever. ܝܠܗ ܡܢ ܚܒܪ̈ܢܐ ܘܗܘܙ ܕܫܡܫܐ ܪܘܡܝܠ ܣܘܪܐ. ܒܬ ܡܩܪܒܝ ܠܗ ܩܬܢ ܟܠ ܝܠܘܦ̈ܐ ܙܥܘܪ̈ܐ ܕܕܘܪܬܐ. ܦܩܕܘܢ. ܝܠܘܦܐ ܝܘܚ ܟܫܝܪ̈ܐ، ܚܒܪ̈ܢܐ ܕܡܪܝܐ ܢܛܝܪ̈ܐ، ܠܫܢܐ ܕܝܡܐ ܡܗܝܪ̈ܐ، ܘܐܒܗ̈ܬܐ ܚܩܝܪ̈ܐ، ܘܐܒܗ̈ܬܐ ܚܩܝܪ̈ܐ. ܨܠܘ̈ܬܐ ܡܢ ܗܪ̈ܝܬܐ، ܝܪܬܘܬܐ ܕܐܒܗ̈ܬܐ، ܠܒܠܐ ܕܒܢܝ ܕܩܝܬܐ، ܡܠܦܢ̈ܐ ܘܡܠܦܢܝ̈ܬܐ، ܡܠܦܢ̈ܐ ܘܡܠܦܢܝ̈ܬܐ. ܝܐ ܟܠ ܒܪܬܐ ܘܒܪܘܢܐ، ܡܢ ܡܪܝܐ ܛܠܒܚ ܥܘܢܐ، ܕܠܐ ܐܙܠ ܡܢܢ ܙܒܢܐ، ܘܬܠܦܚ ܠܫܠܡܐ ܘܫܝܢܐ، ܘܬܠܦܚ ܠܫܠܡܐ ܘܫܝܢܐ. ܡܫܝܚܐ ܪܒܐ ܒܥܐ ܠܢ، ܢܝܫܘ ܟܣܠܗ ܓܡܥ ܠܢ، ܐܘܪܚܐ ܕܝܗ ܡܚܙܐ ܠܢ، ܡܠܟܘܬܐ ܕܫܡܝܐ ܡܡܛܐ ܠܢ، ܡܠܟܘܬܐ ܕܫܡܝܐ ܡܡܛܐ ܠܢ، ܡܠܟܘܬܐ ܕܫܡܝܐ ܡܡܛܐ ܠܢ. ܡܬܠ̈ܐ ܘܚܟܡܬ̈ܐ ܝܠܗܝ ܒܘܫ ܡܢ ܟܠܝܗܝ ܦܥܘܐ ܕܡܪܕܘܬܐ ܥܬܝܪܘܬܐ، ܣܒܒ ܟܐ ܡܕܥܝ ܩܬܢ ܒܘܬ ܒܘܚܪܢܐ ܘܓܘܪܒܐ ܕܚܕܟܡܐ ܐܢܫ̈ܐ ܓܘ ܚܝܘܬܐ. ܘܐܝܡܢ ܕܟܐ ܦܝܫܝ ܐܡܝܪ̈ܐ، ܟܐ ܥܒܕܝ ܡܥܒܕܢܘܬܐ ܐܠܨܝܬܐ ܥܠ ܕܘܒܪܐ ܕܐܢܫ̈ܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܗܕܝܐ ܒܬ ܗܘܚ ܥܡ ܚܕܐ ܫܘܬܦܬܐ ܬܚܘܬ ܫܡܐ ܡܬܠ̈ܐ ܘܚܟܡܬ̈ܐ. ܒܬ ܡܩܪܒܝ ܠܗ ܩܬܢ ܝܠܘܦ̈ܐ ܣܕܪܐ ܕܫܪܪܐ ܕܡܠܦܢܐ ܐܠܝܣ. ܦܩܕܘܢ. ܣܦܪܐ ܕܡܬܠ̈ܐ. ܣܒܒ ܡܪܝܐ ܟܐ ܝܗܒܠ ܥܩܠܕܪܘܬܐ، ܡܢ ܦܘܡܗ ܝܕܥܬܐ ܘܦܪܡܝܬܐ. ܣܦܪܐ ܕܡܬܠ̈ܐ. ܗܠ ܐܝܡܢ ܣܟܠ̈ܐ ܡܚܒܝܬܘܢ ܣܟܠܘܬܐ، ܘܡܣܚܪ̈ܢܐ ܒܡܣܚܪܘܬܐ ܒܣܡܐ ܠܘܟܘܢ، ܘܐܚܡܩ̈ܐ ܣܢܝ ܝܕܥܬܐ. ܡܙܡܘܪܐ. ܕܪܝ ܠܡܪܝܐ ܩܣܡܬܘܟ، ܘܗܘ ܒܬ ܬܪܨ ܠܘܟ. ܠܐ ܝܗܒܠ ܐܠܗܐ ܡܫܥܫܬܐ ܠܙܕܝܩܐ. ܣܦܪܐ ܕܡܬܠ̈ܐ. ܙܕܘܥܬܐ ܕܡܪܝܐ ܪܫܐ ܕܝܕܥܬܐ ܝܠܗ، ܘܣܟܠܐ ܟܐ ܡܣܠܝ ܥܩܠܕܪܘܬܐ ܘܡܪܕܘܬܐ. ܝܡܐ، ܝܡܐ، ܚܠܝܬܐ ܝܡܐ، ܟܡܐ ܚܠܝܐ ܝܠܗ ܐܗܐ ܫܡܐ، ܟܡܐ ܐܢܫܐ ܬܢܐ ܝܡܐ، ܚܕ ܗܕܐ ܚܠܐ ܦܘܡܐ. ܒܠܝܠܐ ܕܠܐ ܫܢܬܐ ܦܝܫܬܐ، ܐܘܦ ܠܐ ܒܝܘܡܐ ܡܘܢܚܬܐ، ܒܘܬ ܕܝܝ ܟܠ ܚܫܬܐ ܓܪܝܫܬܐ، ܝܡܐ ܝܡܐ ܚܢܢܬܐ ܝܡܐ. ܓܘ ܚܦܩܟ ܢܫܩܬܝ ܘܚܠܨܬܝ، ܥܠ ܒܘܪ̈ܟܟܟ ܓܘܪܘܣܬܝ، ܡܢ ܣܕܪܢܟ ܬܘܪܣܝܬܝ، ܝܡܐ ܝܡܐ ܫܦܝܪܬܐ ܝܡܐ. 10 ܦܘܩܕܢ̈ܐ ܕܝܗܒܝ ܠܗ ܡܪܝܐ ܩܐ ܡܘܫܐ ܥܠ ܛܘܪܐ ܕܣܝܢܝ ܓܘ ܣܦܪܐ ܕܡܦܩܢܐ، ܟܐ ܡܚܙܝ ܠܢ ܕܐܟܝ ܚܝܚ ܚܝܘܬܐ ܫܪܝܪܬܐ، ܒܩܕܝܫܘܬܐ ܘܚܘܒܐ، ܘܪܚܩܐ ܡܢ ܚܛܝܬܐ ܘܐܝܟ ܨܒܝܢܐ ܕܐܠܗܐ، ܟܢܫܐ ܒܪܝܟܐ. ܗܕܝܐ ܒܬ ܗܘܚ ܥܡ ܚܕܐ ܫܘܬܦܬܐ ܬܚܘܬ ܫܡܐ 10 ܦܘܩܕܢ̈ܐ، ܒܬ ܡܩܪܒܝ ܠܗ ܩܬܢ ܣܕܪܐ ܕܚܘܒܐ ܕܡܠܦܢܬܐ ܢܗܪܝܢ ܢܘܪܘ. ܦܩܕܘܢ. ܠܐ ܝܡܕ ܒܫܡܐ ܕܡܪܝܐ ܐܠܘܟܐ ܕܓܠܘܬܐ. ܝܩܪ ܠܒܒܘܟ ܘܝܡܘܟ. ܠܐ ܣܗܕܬ ܥܠ ܚܒܪܘܟ ܣܗܕܘܬܐ ܕܓܠܬܐ. ܡܚܒܬ ܡܪܝܐ ܐܠܗܘܟ ܡܢ ܟܠ ܠܒܘܟ ܘܡܢ ܟܠ ܓܢܘܟ ܘܡܢ ܟܠ ܚܝܠܘܟ. ܠܐ ܥܒܕܬ ܠܘܟ ܟܠ ܨܠܡܐ ܘܟܠ ܕܡܝܬܐ. ܠܐ ܫܗܘܬܬ ܠܒܝܬܐ ܕܚܒܪܘܟ. ܡܚܒܬ ܫܒܒܘܟ ܐܝܟ ܓܢܘܟ. ܕܟܘܪ ܝܘܡܐ ܫܒܬܐ ܠܡܩܕܘܫܐ. ܠܐ ܗܘܐ ܠܘܟ ܐܠܗܐ ܐܚܪܢܐ ܫܒܘܩ ܡܢܝ. ܚܘܒܟܝ ܝܡܝ ܦܪܝܫܐ ܝܠܗ، ܚܕܘܬܐ ܘܦܨܝܚܘܬܐ ܝܠܗ، ܡܒܘܥܐ ܕܚܢܢܐ ܝܠܗ، ܩܐ ܚܝ̈ܐ ܢܝܚܘܬܐ ܝܠܗ. ܡܘܚܒ̈ܝ ܒܡܪܢ، ܗܕܝܐ ܒܬ ܗܘܚ ܥܡ ܚܕܐ ܣܘܓܝܬܐ ܝܢ ܙܡܝܪܬܐ ܬܚܘܬ ܫܡܐ ܚܘܒܐ ܕܝܡܐ. ܝܠܗ ܡܢ ܚܒܪ̈ܢܐ ܘܗܘܙ ܫܡܫܐ ܪܘܡܝܠ ܣܘܪܐ. ܒܬ ܡܩܪܒܝ ܠܗ ܩܬܢ ܟܠ ܝܠܘܦ̈ܐ ܙܥܘܪ̈ܐ ܘܓܘܪ̈ܐ ܕܕܘܪܬܐ. ܦܩܕܘܢ. ܫܘܐܠܐ ܘܦܘܢܝܐ، frågor och svar، ܝܠܗ ܪܒܐ ܐܢܢܩܝܐ ܘܡܪܐ ܦܝܕܐ ܩܬܢ، ܘܦܪܝܫܐܝܬ ܩܐ ܝܠܘܦ̈ܐ، ܣܒܒ ܟܐ ܗܝܪܝ ܩܬܝܗܝ ܕܝܠܦܝ ܒܐܘܪܚܐ ܪܒܐ ܗܣܢܝܐ ܘܓܠܕܐ. ܡܘܚܒ̈ܝ، ܗܕܝܐ ܒܬ ܗܘܚ ܥܡ ܚܕܐ ܡܫܪܟܬܐ ܬܚܘܬ ܫܡܐ ܫܘܐܠܐ ܘܦܘܢܝܐ، ܒܬ ܡܩܪܒܝ ܠܗ ܩܬܢ ܣܕܪܐ ܕܗܝܡܢܘܬܐ ܕܡܠܦܢܬܐ ܐܝܠܝܢ ܐܫܥܝܐ. ܦܩܕܘܢ. ܫܠܡܐ ܕܡܪܢ ܥܡ ܟܠܘܟܘܢ. ܣܕܪܢ ܝܠܗ ܣܕܪܐ ܕܗܝܡܢܘܬܐ. ܗܠܒܬ ܐܚܢܢ ܝܘܚ ܬܡܢܝܐ ܐܣܟܘܠܝ̈ܐ ܐܝܬܠܝ، ܐܝܢܐ ܐܕܝܘܡ ܒܣ ܐܢܝ ܝܢܐ ܗܕܝܪ̈ܐ. ܗܘܝܬܘܢ ܒܣܝܡ̈ܐ ܪܒܐ ܐܒܗ̈ܐ ܕܝܬܘܢ ܡܝ̈ܐ، ܘܗܘܝ ܒܣܝܡ̈ܐ ܐܦ ܐܢܝ ܕܐܬܝܢܐ ܘܗܕܝܪܢܐ ܐܕܝܘܡ ܡܢܢ. ܗܠܒܬ ܕܝܢܐ ܝܕܝܥܐ إنه ܗܝܡܢܘܬܢ ܘܥܕܬܢ ܘܠܫܢܐ ܕܝܡܢ ܝܠܗ ܗܘ ܡܢܕܝ ܩܕܡܝܐ ܓܘ ܚܝܘܬܐ، ܘܚܪܬܐ ܝܢܐ ܐܢ ܡܢܕܝܢ̈ܐ ܐܚܪ̈ܢܐ. ܗܘܝܬܘܢ ܒܣܝܡ̈ܐ ܪܒܐ ܐܒܗ̈ܐ ܕܝܬܘܢ ܡܝ̈ܐ. ܢܝܫܐ ܕܝܢ ܝܗܘܐ ܓܘ ܕܐܝܐ ܫܢܬܐ ܕܩܪܚ ܗܘܐ، ܕܡܨܚ ܗܘܐ ܝܠܘܦ̈ܐ ܩܪܝ ܗܘܐ ܦܬܓܡ̈ܐ ܘܦܣܘܩ̈ܐ ܟܪܝܐ، جمل ونصوص، ܡܝܢܝܢܓܪ ܘtext، ܩܕ ܡܨܝ ܗܘܐ ܩܪܝ ܗܘܐ. ܘܡܢܬܐ ܡܢ ܡܪܝܐ ܡܛܐ ܠܢ ܠܢܝܫܢ، ܐܦܢ ܠܐ ܝܗܘܐ 100 ܒ100، ܐܝܢܐ ܡܨܚ ܐܡܪܚ ܒܝܠ 80 ܠ90 ܠ100. ܡܢܬܐ ܡܢ ܡܪܝܐ، ܐܝܐ ܝܗܘܐ ܦܝܪܬܐ ܕܡܪܝܐ، ܘܗܝܪܬܘܟܘܢ ܐܚܢܘܟܘܢ ܕܡܨܝ ܠܘܟܘܢ ܡܝܬܝܬܘܢ ܝܢܐ ܝܠܘܟܘܢ. ܗܕܝܐ ܒܫܪܚ ܡܢ ܒܪܬܢ ܐܘܪܢܝܢܐ. ܡܢܕܝ ܕܡܩܪܒܚ ܠܗ ܩܐܠܘܟܘܢ ܝܢܐ ܫܘܐܠ̈ܐ. ܒܬ ܒܩܪܝ ܠܘܟܘܢ، ܟܠ ܚܕ ܡܢܝܗܝ ܒܩܪ ܠܘܟܘܢ ܚܕ ܫܘܐܠܐ، ܘܒܣܦܪ ܓܘܘܒ ܡܢܘܟܘܢ، ܐܘ ܕܝܕܥ ܓܘܘܒ ܡܪܡ ܐܝܕܗ ܘܓܘܘܒ ܠܢ. ܗܕܝܐ ܒܫܪܚ ܡܢ ܒܪܬܢ ܐܘܪܢܝܢܐ. ܦܩܕ ܐܘܪܢܝܢܐ. ܣܝܕܪ. ܐܢܐ ܝܘܢ ܗܝ ܕܝܗܘܐ ܥܩܪܬܐ، ܐܝܢܐ ܝܘܢ ܗܘܐ ܗܡܢܢܬܐ ܒܟܠ ܥܕܢܐ ܓܘ ܨܘܡܐ ܘܨܠܘܬܐ. ܘܡܪܝܐ ܩܡ ܝܗܒܠ ܠܝ ܒܪܘܢܐ، ܘܡܘܬܒ ܠܝ ܫܡܗ ܫܡܘܐܝܠ، ܘܩܡ ܝܗܒܢ ܢܕܪܐ ܩܐ ܡܪܝܐ. ܡܢܝ ܝܘܢ ܐܢܐ؟ ܐܢܐ ܝܘܢ ܗܝ ܕܓܘܓ ܠܗ ܝܠܐ ܙܥܘܪܐ ܒܟܣܘ ܕܐܝܡܢ ܕܫܡܥ ܠܗ ܒܪܘܢܝ ܫܠܡܐ ܕܡܪܬ ܡܪܝܡ ܒܬܘܠܬܐ. ܘܒܪܘܢܝ ܝܗܘܐ ܩܠܐ ܕܩܪܐ ܓܘ ܒܪܝܐ ܕܒܬ ܗܕܪ ܐܘܪܚܐ ܩܐ ܡܪܝܐ. ܡܢܝ ܝܘܢ ܐܢܐ؟ ܗܐ. ܐܢܐ ܝܘܢ ܗܝ ܕܒܢܘܢ̈ܐ ܒܘܫ ܩܘܪܒܐ ܗܘܘ ܠܡܪܢ ܝܫܘܥ ܘܒܥܐ ܠܝ ܩܕ ܝܬܒ ܚܕ ܡܢ ܝܡܝܢܐ ܘܚܕ ܡܢ ܣܡܠܐ. ܐܢܝ ܝܘܢ ܐܢܐ. ܡܢܝ ܝܠܗ؟ ܚܝܐ ܓܢܐ. ܐܢܐ ܝܘܢ ܗܘ ܚܝܢܐ ܕܥܒܕ ܠܗ ܚܝܢܘܬܐ ܠܡܪܝ ܘܣܦܝ ܠܗ ܘܠܡܘܬܐ. ܡܢܝ ܝܘܢ ܐܢܐ؟ ܡܢܝ ܝܠܗ ܐܘ ܕܬܘܣܠܡ ܠܗ ܩܐ ܡܪܗ ܘܥܒܕ ܠܗ ܚܝܢܘܬܐ ܠܡܪܗ؟ ܡܢܝ ܡܢ ܒܥܝܬ؟ ܚܝܐ ܓܢܐ. ܒܣܝܡܐ ܪܒܐ، ܡܨܝܬܘܢ ܨܠܝܬܘܢ. ܟܐ ܡܨܚ ܚܙܚ ܗܘܐ ܒܘܬ ܝܫܘܥ ܡܫܝܚܐ ܕܝܕܥܚ ܡܢܝ ܝܠܗ. ܠܐ ܡܨܚ ܝܕܥܚ ܗܘܐ ܠܗ ܐܢ ܠܐ ܗܘ ܗܝܪ ܗܘܐ ܠܢ ܘܓܠܝ ܗܘܐ ܘܡܕܥ ܗܘܐ ܩܬܢ ܒܘܬ ܓܢܗ ܡܢܝ ܝܠܗ. ܡܘܚܒ̈ܝ، ܗܕܝܐ ܒܬ ܗܘܚ ܥܡ ܚܕܐ ܫܪܟܬܐ ܬܚܘܬ ܫܡܐ ܡܢܝ ܝܠܗ ܝܫܘܥ ܡܫܝܚܐ. ܒܬ ܡܩܪܒܝ ܠܗ ܩܬܢ ܣܕܪܐ ܕܫܠܡܐ ܕܡܠܦܢܬܐ ܫܡܝܪܡ ܐܕܡ. ܦܩܕܘܢ. ܡܢܝ ܝܠܗ ܐܠܗܐ؟ ܐܠܗܐ ܝܠܗ ܒܪܝܢܐ ܕܐܪܥܐ ܘܫܡܝܐ ܘܟܠ ܒܪ̈ܝܬܐ. ܕܐܟܝ ܕܟܐ ܡܚܙܐ ܠܢ ܐܠܗܐ ܟܕ ܡܚܒ ܠܢ؟ ܐܝܡܢ ܐܠܗܐ ܟܐ ܫܡܥ ܨܠܘܬܢ. ܡܘܕܝ ܡܨܚ ܛܠܒܚ ܡܢ ܐܠܗܐ؟ ܗܝܪ ܩܬܢ، ܦܚܠܬܐ ܘܫܟܪܬܐ ܩܬܗ. ܗܝܪܬܐ، ܦܚܠܬܐ ܕܚܛܝܬ̈ܢ ܘܫܟܪܬܐ. ܡܢܝ ܝܠܗ ܡܫܝܚܐ؟ ܒܪܘܢܐ ܕܐܠܗܐ ܘܦܪܩܐ ܕܥܠܡܐ. ܒܣܡܐ ܓܢܘܟ. ܗܕܝܐ ܛܠܒܢ ܡܢ ܟܠܝܗܝ ܡܠܦܢ̈ܐ ܚܒܝܒ̈ܐ ܘܟܫܝܪ̈ܐ ܐܬܝ ܦܩܕܝ ܠܐܟܐ. ܫܦܝ ܚܝܠܢܐ ܩܐܠܗ. ܡܪܝ ܐܦܪܝܡ ܪܒܐ ܒܐܡܪܐ ܝܠܗ ܚܕܐ ܗܡܙܡܬܐ ܪܒܐ ܬܙܐ ܒܘܬ ܡܠܦܢ̈ܐ. ܒܐܡܪܐ ܝܠܗ، ܗܠܒܬ ܒܘܬ ܝܠܘܦ̈ܐ ܡܠܦܢ̈ܐ. ܒܐܡܪܐ ܐܠܗܐ ܗܒܠ ܠܗ ܝܘܠܦܢܐ ܩܐ ܕܗܘ ܕܡܚܒ ܠܗ ܝܘܠܦܢܐ، ܘܩܐ ܕܗܘ ܕܡܠܦ ܨܦܝܝ ܥܒܕ ܠܗ ܓܘܪܐ ܓܘ ܡܠܟܘܬܘܟ. So ܝܠܗ double message ܡܨܚ ܐܡܪܚ. ܩܐ ܝܠܘܦ̈ܐ ܩܕ ܡܚܒܝ ܠܗ ܝܘܠܦܢܐ، ܩܕ ܐܠܗܐ ܒܘܫ ܝܗܒܠ ܠܗ ܝܘܠܦܢܐ. ܣܒܒ ܗܘ ܕܒܥܐ ܝܘܠܦܢܐ ܓܪܓ ܛܠܒ ܠܗ، ܡܚܒ ܠܗ. ܘܗܪ ܗܕܟ ܝܠܗ ܩܐ ܡܠܦܢ̈ܐ، ܩܕ ܒܐܡܪܐ ܝܠܗ ܒܬ ܥܒܕ ܠܗ ܓܘܪܐ ܓܘ ܡܠܟܘܬܐ، ܝܥܢܝ ܒܬ ܥܒܕ ܠܗ ܓܘܪܐ ܐܝܓܗ ܕܡܠܦܝ ܨܦܝܝ. ܗܠܒܬ ܐܗܐ ܗܡܙܡܬܐ ܕܡܪܝ ܐܦܪܝܡ ܫܩܝܠ ܠܗ ܡܢ ܡܪܢ ܝܫܘܥ ܡܫܝܚܐ ܓܘ ܐܘܢܓܠܝܘܢ ܕܡܬܝ ܕܝܠܗ ܒܐܡܪܐ ܬܡܐ، ܕܥܒܕ ܒܐܢܝ ܦܘܩܕܢ̈ܐ ܘܕܥܒܕ ܘܦܠܚ ܠܗ، ܝܥܢܝ ܒܘܬ وصايا ܕܥܒܕ ܠܗ ܦܠܚ ܠܗ، ܝܕܥ ܠܗ ܘܦܠܚ ܠܗ، ܒܬ ܥܒܕ ܠܗ ܓܘܪܐ ܓܘ ܡܠܟܘܬܐ. ܠܐ ܒܣ ܕܝܕܥ ܠܗ، ܕܦܠܚ ܠܗ. So ܡܐܟ ܡܠܦܢ̈ܐ ܝܠܗ ܒܝܕܥܝܐ ܗܘ ܡܢܕܝ ܘܡܠܘܦܐ ܩܐ ܒܢܘܢ̈ܐ. So ܩܐ ܗܕܟ ܡܪܝܐ، ܝܢ ܡܪܝ ܐܦܪܝܡ ܒܐܡܪܐ ܝܠܗ ܒܬ ܗܘܝ ܓܘܪ̈ܐ. ܩܡܘ؟ ܣܒܒ ܡܠܦܢܘܬܐ ܝܠܗ ܟܟܪܐ، ܝܠܗ ܚܕ ܟܟܪܐ. ܝܠܗ ܡܘܗܒܬܐ ܕܪܘܚܐ ܕܩܘܕܫܐ ܕܓܘ ܪ̈ܗܘܡܝܐ 12 ܦܘܠܘܣ ܫܠܝܚܐ ܝܠܗ ܡܕܟܘܪܐ. التعليم موهبة ܝܠܗ، مواهب الروح القدس. So ܐܝܓܗ ܕܝܠܗ ܒܝܗܒܐ ܗܩ ܕܐܗܐ ܟܟܪܐ، ܐܗܐ موهبة، ܐܠܗܐ ܒܬ ܝܗܒܠ ܠܗ 100، ܒܬ ܦܪܥ ܠܗ ܩܬܗ، ܒܬ ܥܒܕ ܠܗ ܓܘܪ̈ܐ. ܚܒܪܐ ܕܓܘܪܐ ܠܐ ܝܠܗ ܡܥܢܝܐ ܒܬ ܐܬܝ ܗܘܐ ܠܗ ܚܘܠܡܐ، ܠܐ. ܐܚܢܢ ܒܬ ܗܘܚ ܓܘܪ̈ܐ ܐܝܡܢ ܕܗܘܚ ܟܣ ܓܘܪܢ، ܐܝܓܗ ܕܗܘܚ ܒܚܝܐ ܡܢ ܓܘܪܢ، ܓܘ ܗܕܘܪ ܕܝܗ. ܐܚܢܢ ܟܠܢ ܟܐ ܗܘܚ ܓܘܪ̈ܐ ܐܝܓܗ ܕܝܗܘܚ ܡܢ ܡܪܝܐ ܠܐܟܐ، ܓܘ ܕܐܗܐ ܓܡܝܥܐ ܠܐܟܐ ܟܣ ܓܘ ܗܕܘܪ ܕܐܠܗܐ. So ܓܘ ܡܠܟܘܬܐ ܕܐܠܗܐ ܐܝܬܢ ܓܘܪܐ ܕܟܠܢ ܝܠܗ ܝܫܘܥ ܡܫܝܚܐ. ܘܐܝܡܢ ܕܗܘܚ ܡܢܗ ܝܘܚ ܓܘܪ̈ܐ automatically. So ܐܝܐ ܝܠܗ ܓܘܪܘܬܐ، ܒܝܬ ܚܩܪܐ، بالمجد، ܠܐ ܒܝܬ مال ܘܡܢܕܝ ܝܥܢܝ. So ܝܥܢܝ ܚܕ ܡܢܕܝ ܕܓܪܓ ܕܘܙܘܬܐ ܟܡܐ ܕܗܡܙܡܚ ܘܝܗܒܚ ܐܝܩܪܐ ܩܐ ܡܠܦܢ̈ܐ، ܗܠܒܬ ܠܐ ܒܣ ܐܢܝ، ܟܠܝܗܝ ܡܠܦܢ̈ܐ ܐܝܟܐ ܕܗܘܝ، ܠܐ ܝܠܗ ܡܥܢܝܐ ܒܣ ܐܢܝ، ܚܕܟܐ ܝܠܗ. ܣܒܒ ܚܕܟܡܐ ܡܢܝܗܝ ܒܠܟܐ ܝܠܗ ܓܒܝܪ̈ܐ، ܐܝܬܠܗܘܢ عائلة، ܐܝܬܠܗܘܢ ܝܠ̈ܐ ܙܥܘܪ̈ܐ، أطفال، ܝܕܥܝܬܘܢ ܠܐ ܝܠܗ ܪܒܐ ܗܣܢܝ ܩܐ ܚܕ ܒܟܬܐ ܝܢ ܐܘܪܙܐ ܗܘܐ ܓܒܝܪܐ، ܗܘܐ ܠܗ ܒܢܘܢ̈ܐ، ܡܫܬܐܠܢܘܬܐ ܕܒܝܬܐ، ܘܟܐ ܦܠܚ ܘܚܪܬܐ ܐܬܐ ܠܐܟܐ ܘܡܠܦ ܘܕܒܩ ܥܕܢܗ، ܗܠ ܣܥܬ 2 ܐܚܢܝ ܠܐ ܦܠܛܚ، ܝܥܢܝ ܪܒܐ ܡܢ ܡܠܦܢ̈ܐ، ܗܠ ܣܥܬ 2 ܦܝܫܝ ܠܐܟܐ ܟܠ ܚܕܒܫܒܐ. ܠܐ ܝܠܗ ܗܣܢܝ، ܝܥܢܝ. ܘܐܢܝ ܠܐ ܝܠܗ ܡܛܘܢܐ ܡܢܬܐ ܒܕܐܗܐ ܡܢܕܝ، ܐܝܢܐ ܐܢܐ ܐܡܪܢ ܡܣܒܒ ܐܢܝ ܠܐ ܡܨܝ ܐܡܪܝ ܠܗ، ܐܝܢܐ ܐܗܐ ܝܠܗ ܫܪܪܐ، ܝܠܗ ܕܒܝܚܐ ܡܢ ܥܕܢܗ، تضحية ܝܠܗ ܥܒܝܕܐ. So ܒܕܘܙܘܬܐ، ܐܠܗܐ ܒܬ ܥܒܕ ܠܗ ܓܘܪܐ، ܒܬ ܝܗܒܠ ܠܗ ܐܗܐ ܛܝܡܐ، ܐܗܐ ܗܩܘܬܐ ܠܐ ܬܠܩܐ. So ܩܐ ܗܕܟ ܛܠܒܢ ܚܕ ܟܦܐ ܡܢ ܟܠܘܟܘܢ ܡܚܚ ܠܗ ܐܝܩܪܐ ܕܝܗ. ܗܕܝܐ ܒܬ ܛܠܒܢ ܡܢ ܪܒܝ ܩܫܐ ܟܘܪܐܦܣܩܘܦܐ ܝܬܪܘܢ، ܩܕ ܦܩܕ ܠܐܟܐ ܗܠܒܬ ܝܗܒܠ ܠܗ ܚܕ ܕܫܢܐ ܕܚܘܒܐ ܘܐܝܩܪܐ ܕܝܠܗ ܚܕ ܡܢ ܒܢܘܢ̈ܐ ܕܣܝܥܬܐ ܡܘܪܝܙܐ ܩܬܗ ܕܘܙܘܬܐ. ܦܩܕ ܪܒܝ. ܚܕ ܟܦܐ ܚܝܠܢܐ ܕܪܒܝ. ܗܠܒܬ ܗܠ ܐܬܝ، ܗܠܒܬ ܝܘܚ ܒܫܟܪܐ ܐܘܦ ܝܠ̈ܐ ܕܣܝܥܬܐ ܐܢܝ ܕܩܡ ܠܗܘܢ ܘܕܝܠܗ ܗܝܘܪܢ ܕܘܙܘܬܐ ܒܕܐܗܐ ܙܘܝܚܐ، ܐܝܟ ܕܐܡܝܪܝ، ܚܕ ܚܕ ܓܗܐ ܡܢܫܚ، ܒܠܟܐ ܠܐ ܬܟܪܚ ܦܠܢ ܦܠܢ ܝܠܗ، ܐܗܐ ܫܘܠܐ ܝܠܗ جماعي ܝܠܗ ܒܕܘܙܘܬܐ. So ܗܘܝ ܒܣܝܡ̈ܐ. ܡܢ ܩܕܡ. ܩܕܡܢܝ ܝܠܗ ܐܝܐ. ܫܡܝܪܐ، ܫܡܝܪܐ. ܫܡܝܪܐ. ܗܠܒܬ ܒܬ ܗܘܐ ܠܢ ܚܕ ܕܫܢܐ ܕܚܘܒܐ ܘܐܝܩܪܐ ܩܐ ܡܠܦܢܬܐ ܫܡܝܪܐ ܡܦܩܕ. ܚܕ ܕܫܢܐ ܐܚܪܢܐ ܐܝܬܠܢ ܩܐ ܡܠܦܢܢ ܟܫܝܪܐ ܐܠܝܣ ܦܩܕ. ܕܫܢܐ ܐܚܪܢܐ ܩܐ ܡܠܦܢܬܐ ܥܙܝܙܬܐ ܢܗܪܝܢ ܦܩܕ. ܕܫܢܐ ܩܐ ܡܠܦܢܬܐ ܐܝܠܝܢ ܦܩܕ. ܕܫܢܐ ܐܚܪܢܐ ܩܐ ܥܙܝܙܬܐ ܫܡܝܪܢ ܐܕܡ ܦܩܕ. ܕܫܢܐ ܩܐ ܥܙܝܙܬܐ ܬܪܝܙ ܦܩܕ. ܐܝܬܠܢ ܚܕ ܕܫܢܐ ܐܚܪܢܐ ܩܐ ܥܙܝܙܬܐ ܕܝܠܗ ܐܘܦ ܗܝ ܗܝܪܢܬܐ ܩܐ ܡܠܦܢ̈ܐ، ܥܙܝܙܬܐ ܐܢܛܘܐܢܝܬ. ܚܕ ܟܦܐ ܚܝܠܢܐ ܩܬܗ. ܐܢܐ ܐܝܬܠܝ ܚܕ ܕܫܢܐ ܩܬܝ. ܒܣܝܡܐ. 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 ܗܕܝܐ ܫܒܩܢܘܟܘܢ ܡܢ ܡܩܠܣܐ ܩܫܝܫܐ ܝܬܪܘܢ، ܩܕ ܐܝܬܠܗ ܐܘܦ ܗܘ ܚܕ ܡܢܕܝ ܕܐܡܪ ܕܘܙܘܬܐ ܒܘܬ ܬܪܘܝ ܡܢܕܝܢ̈ܐ، ܝܠܗܝ ܒܘܬ ܥܐܕܐ ܕܝܡܐ ܘܒܘܬ ܡܠܦܢܘܬܐ ܝܢ ܕܘܪܬܐ ܕܚܘܬܡܐ ܕܝܘܠܦܢܐ ܡܫܝܚܝܐ ܘܠܫܢܐ ܐܬܘܪܝܐ. So ܒܬ ܫܒܩܢܘܟܘܢ ܡܢܗ. ܫܠܡܐ ܠܘܟܘܢ. ܡܢܕܝ ܩܕܡܝܐ ܒܛܥܢܚ ܡܢܬܐ ܡܢ ܡܪܝܙܢ̈ܐ ܕܐܗܐ ܚܘܪܙܐ، ܕܐܗܐ ܙܘܝܚܐ، ܡܢ ܫܡܫܢ̈ܐ، ܡܢ ܡܠܦܢ̈ܐ، ܡܢ ܣܝܥܬ̈ܐ، ܡܢ ܟܠܘܟܘܢ ܐܚܬܘܢ ܕܝܬܘܢ ܚܕܝܪ̈ܐ ܠܐܟܐ. ܕܠܐ ܫܟ ܚܕ ܡܢܕܝ ܫܘܗܪܐ ܝܠܗ ܩܐ ܕܝܢ، ܢܚ ܢܦܫܐ ܚܣܝܐ ܕܐܠܗܐ ܡܪܝ ܐܝܫܝ ܫܡܥܘܢ، ܓܘ ܚܕ ܡܢ ܗܡܙܡܝܬ̈ܗ ܐܡܝܪܐ ܝܠܗ: ܐܗܐ ܠܫܢܢ ܠܐ ܫܐܦ، ܠܐ ܦܪܩ، ܗܠ ܐܬܝܬܐ ܕܡܪܢ ܓܗܐ ܕܬܪܬܝ ܡܢ ܫܡܝܐ. ܐܢ ܗܕܟܐ ܗܘܚ ܟܠ ܒܢܝ̈ ܐܘܡܬܢ، ܟܠ ܕܘܟܬܐ ܕܒܚܝܐ ܝܢܐ، ܠܕܐܗܐ ܫܘܫܛܐ ܘܕܐܗܐ ܦܘܠܚܢܐ ܕܒܥܒܕܐ ܝܢܐ ܐܢܝ ܣܝܥܬ̈ܐ ܓܘ ܟܠ ܚܕ ܐܬܪܐ ܕܒܚܝܐ ܝܘܚ ܗܕܟܐ ܗܘܐ، ܐܢܐ ܝܘܢ ܚܬܪܓܡ ܘܗܡܘܢܐ ܝܘܚ ܒܡܪܢ ܝܫܘܥ ܡܫܝܚܐ ܒܬ ܚܡܝ ܠܢ ܘܒܬ ܚܡܝ ܥܕܬܢ ܘܒܬ ܚܡܝ ܠܫܢܢ، ܗܠ ܕܐܬܐ ܡܪܢ ܝܫܘܥ ܡܫܝܚܐ ܓܗܐ ܕܬܪܝ، ܐܝܟ ܕܐܡܝܪܐ ܝܠܗ ܚܣܝܐ ܕܐܠܗܐ ܡܪܝ ܐܝܫܝ ܫܡܥܘܢ. ܡܢܕܝ ܬܪܝ، ܝܘܠܦܢܐ ܪܒܐ ܐܢܢܩܝܐ ܝܠܗ ܩܐ ܕܝܢ ܐܚܢܢ ܐܝܟ ܒܪܢܫܐ، ܡܢ ܣܒܒ ܐܢ ܐܢܐ ܗܡܢܢ ܒܡܪܢ ܝܫܘܥ ܡܫܝܚܐ ܕܠܐ ܝܘܠܦܢܐ، ܕܠܐ ܗܘܢܐ، ܕܠܐ ܦܪܡܝܬܐ، ܕܠܐ ܚܟܡܬܐ، ܡܥܢܝܬܐ ܗܝܡܢܘܬܝ ܗܒܣ ܝܠܗ. ܐܢ ܐܢܐ ܐܕܝܐ ܗܡܢܢ ܒܘܬ ܡܫܝܚܐ ܣܒܒ ܙܕܥܢ ܡܢ ܡܫܝܚܐ، ܙܕܥܢ ܡܢ ܐܠܗܐ، ܐܗܐ ܗܝܡܢܘܬܐ ܝܠܗ، ܠܐ ܝܠܗ ܫܪܝܪܬܐ، ܠܐ ܝܠܗ ܗܝܡܢܘܬܐ ܕܘܙ. ܐܝܢܐ ܐܢܐ ܐܝܡܢ ܕܗܡܢܢ ܒܡܫܝܚܐ، ܒܗܘܢܝ، ܒܦܪܡܝܬܝ ܘܒܝܘܠܦܢܐ ܕܐܝܬ ܠܝ، ܗܝ ܥܕܢܐ ܒܗܘܝܐ ܝܘܢ ܚܬܪܓܡ ܩܕ ܐܢܐ ܗܡܘܢܐ ܝܘܢ ܒܡܪܢ ܝܫܘܥ ܡܫܝܚܐ ܕܝܠܗ ܐܠܗܐ ܟܡܝܠ ܘܒܪܢܫܐ ܟܡܝܠ، ܘܐܝܟ ܕܐܡܝܪܗ ܡܪܝ ܫܡܥܘܢ ܟܐܦܐ، ܦܛܪܘܣ، ܝܠܗ ܚܕ ܡܢ ܬܠܡܝ̈ܕܐ ܕܡܪܢ، ܐܡܝܪܗ ܐܢܬ ܝܘܬ ܡܫܝܚܐ، ܒܪܘܢܐ ܕܐܠܗܐ ܚܝܐ. ܬܪܝ، ܒܘܬ ܝܘܠܦܢܐ ܡܢܕܪܫ، ܪܒܐ ܐܢܢܩܝܬܐ ܝܠܗ ܐܝܟ ܕܐܡܝܪܗ ܫܡܫܐ ܒܘܬ ܡܠܦܢܐ ܡܪܝ ܐܦܪܝܡ ܪܒܐ ܕܒܐܡܪܐ ܝܗܘܐ ܒܘܬ ܐܠܗܐ ܝܗܒܠ ܝܘܠܦܢܐ ܩܐ ܕܗܘ ܕܡܚܒ ܝܘܠܦܢܐ، ܘܠܕܗܘ ܡܠܦܢܐ ܕܡܠܦ ܨܦܝܝ ܐܝܬ ܠܗ ܫܘܦܐ ܒܡܠܟܘܬܗ. ܗܪ ܗܕܟܐ ܒܕܝܪܐ ܬܡܘܡܐ ܝܠܗ، ܒܐܡܪܐ ܝܠܗ ܕܘܠܬܐ ܩܢܝܡܘܢ ܩܐ ܕܝܘܟܘܢ ܕܗܒܐ بقياس، بكميات. ܐܝܢܐ ܝܘܠܦܢܐ ܗܘܝܡܘܢ ܛܡܝ̈ܐ، ܗܘܝܡܘܢ ܛܡܢ̈ܐ، ܟܡܐ ܕܡܨܝܬܘܢ ܓܒܝܬܘܢ ܝܘܠܦܢܐ. ܩܡܘ؟ ܒܐܡܪܐ ܡܢ ܣܒܒ ܕܗܒܐ ܝܥܒܕ ܡܪܬ ܪܫܐ، ܕܘܠܬܐ ܥܒܕܐ ܡܪܬ ܪܫܐ ܩܐ ܒܪܢܫܐ، ܐܝܢܐ ܝܘܠܦܢܐ ܝܥܒܕ ܡܢܕܝ ܨܦܝܝ ܘܝܗܒܠ ܚܟܡܬܐ ܘܥܩܠܕܪܘܬܐ ܩܐ ܒܪܢܫܐ. ܒܘܬ ܕܐܗܐ ܝܘܠܦܢܐ ܒܘܫ ܙܘܕܐ ܡܢ ܕܐܝܟܐ ܟܐ ܐܬܐ ܩܐ ܕܝܢ؟ ܟܐ ܐܬܐ ܡܢ ܝܡܐ. ܐܗܐ ܝܘܠܦܢܐ ܟܠܢ ܐܚܢܢ ܕܝܠܝܦܐ ܝܘܚ ܝܠܗ ܡܢ ܝܡܐ. ܘܗܠ ܐܕܝܘܡ ܝܘܡܐ ܐܝܟ ܐܘܡܬܐ ܐܬܘܪܝܬܐ ܐܚܢܢ ܘܐܗܐ ܠܫܢܐ ܕܐܡܪܚ ܠܗ، ܗܡܙܘܡܐ ܝܘܚ ܒܝܗ، ܠܐ ܐܡܪܚ ܠܫܢܐ ܕܒܒܐ، ܐܡܪܚ ܠܫܢܐ ܕܝܡܐ. ܒܘܬ ܗܕܟܐ ܝܠܗ ܡܢ ܝܡܐ ܒܐܬܝܐ، ܘܐܢܢܩܝܬܐ ܝܠܗ ܟܠ ܚܕ ܝܡܢ ܩܕ ܡܠܦܐ ܒܢܘܢ̈ܗ ܗܡܫܐ ܡܝܬܝܐ ܠܗܘܢ ܠܒܝܬܐ ܕܐܠܗܐ ܘܡܠܦܐ ܠܗܘܢ ܕܐܗܐ ܠܫܢܐ ܢܛܪܚ ܠܗ، ܩܐ ܐܝܬܘܬܢ ܢܛܪܚ ܠܗ ܘܚܡܚ ܐܘܡܬܢ ܘܚܡܚ ܐܝܬܘܬܢ ܗܠ ܐܬܝܬܐ ܕܡܪܢ ܓܗܐ ܕܬܪܝ. ܒܘܬ ܕܐܗܐ ܢܣܒܬ ܕܝܡܐ، ܘܝܡܐ ܐܝܬ ܠܗ ܪܒܐ ܐܝܩܪܐ ܟܣܠܢ، ܐܢܐ ܚܕ ܡܫܘܚܬܐ ܙܥܘܪܬܐ ܥܒܝܕܐ ܝܘܢ ܩܐ ܝܡܐ. ܐܡܪܢ ܟܠ ܚܕ ܟܬܒ ܫܡܐ ܕܝܡܗ ܒܕܘܝܬܐ ܕܕܗܒܐ. ܫܡܟܝ ܝܡܝ ܗܘܐ ܠܗ ܡܘܪܡܐ ܠܐܠܗܐ ܐܒܐ. ܫܡܐ ܕܝܡܐ ܕܐܝܡ ܕܟܝܪܐ ܒܥܠܝܡܐ ܘܣܒܐ. ܫܡܟܝ ܝܡܝ ܦܝܫܠܗ ܡܩܘܕܫܐ ܒܡܪܝܐ ܛܒܐ. ܝܥܢܝ ܐܘܦܢ ܐܢܫܐ ܓܘܪܐ ܝܠܗ ܒܫܢ̈ܐ، ܗܪ ܬܚܪܗ ܝܡܗ، ܐܘܦܢ ܣܒܐ ܝܠܗ ܕܐܡܪ ܝܡܝ. ܦܒܘܬ ܗܕܟܐ ܝܡܐ ܗܡܫܐ ܬܚܪܬܐ ܝܠܗ ܒܝܠܕܐ ܙܥܘܪܐ ܐܘܦ ܣܒܐ. ܒܐܡܪܐ ܐܢ ܟܠ ܚܕ ܡܢܢ ܐܝܬܠܗ ܝܡܐ ܢܫܩ ܠܐܝܕܐ. ܟܠ ܚܕ ܡܢܢ ܐܝܬܠܗ ܝܡܐ ܢܫܩ ܠܐܝܕܐ. كئيب وساخط وطالب ܒܘܪܟܬܐ ܒܠܒܐ ܩܝܕܐ. ܨܠܘܬܐ ܕܝܡܐ ܡܛܝܐ ܓܠܕܐ ܠܡܪܝܐ ܣܓܝܕܐ، ܒܬ ܦܪܩܐ ܠܢ ܡܢ ܐܘܠܨܢ̈ܐ ܕܒܝܫܐ ܘܫܝܕܐ. ܘܝܡܘ ܚܬܪܓܡ، ܟܠ ܥܕܢܐ ܕܥܒܪܝܬܘܢ ܓܘ ܒܝܬܘܟܘܢ، ܚܙܝܬܘܢ ܝܡܘܟܘܢ، ܢܫܩܘܬܐ ܠܝܡܘܟܘܢ، ܘܝܡܘ ܚܬܪܓܡ ܒܘܪܟܬܐ ܒܫܩܠܝܬܘܢ ܘܐܠܗܐ ܒܬ ܩܒܠ ܠܗ ܡܢܘܟܘܢ ܒܟܠ ܟܠܢܐܝܬ. ܬܝܡܘܢ ܙܝܚܚ ܘܫܒܚܚ ܠܡܪܝܐ ܒܐܗܐ ܝܘܡܐ، ܕܝܠܗ ܥܐܕܐ ܕܝܡܐ. ܒܐܝܕܢ ܘܪܕܐ ܘܒܐܝܕܢ ܟܝܟܐ ܠܥܐܕܐ ܕܝܡܐ. ܗܡܫܐ ܝܗܒܚ ܚܕ ܟܝܟܐ، ܚܕ ܘܪܕܐ ܩܐ ܝܡܢ، ܪܒܐ ܐܢܢܩܝܬܐ ܝܠܗ. ܟܠ ܚܕ ܝܡܐ ܕܫܘܢܝܬܐ ܝܠܗ ܠܡܠܟܘܬ ܪܘܡܐ، ܐܝܬܠܢ ܝܡܬ̈ܐ ܕܝܢܐ ܡܫܘܢܝ̈ܐ، ܐܙܠܚ ܡܠܗܚ ܚܕ ܫܡܠܐ ܘܬܚܪܚ ܫܡܐ. ܐܠܗܐ ܢܛܪ ܝܡܬ̈ܐ ܕܝܢܐ ܦܝܫܐ، ܘܗܡܫܐ ܒܚܝܠܐ ܕܡܪܝܐ ܗܘܝ ܒܘܪܟܬܐ ܓܘ ܒܬ̈ܐ ܕܟܠ ܚܕ ܡܢܢ، ܘܐܠܗܐ ܡܢܝܚ ܟܠ ܚܕ ܝܡܐ، ܘܡܪܝܐ ܐܠܗܐ ܡܫܡܥ ܠܗ ܩܠܐ ܒܣܝܡܐ ܕܐܡܪ ܟܐܒܘ ܩܐ ܕܝܗ، ܘܡܕܡܝ ܠܗ ܠܕܐܢܝ 10 ܒܬܘܠܬ̈ܐ، ܡܢ ܕܐܢܝ ܚܡܫܐ ܕܝܗܘܘ ܥܩܠܕܪ̈ܐ، ܘܗܘܝܐ ܗܙܪ ܡܢܗ ܥܒܪܐ ܠܡܠܟܘܬܐ ܕܐܠܗܐ. ܪܒܐ ܒܚܕܝܐ ܝܘܢ ܘܪܒܐ ܦܨܚܐ ܝܘܢ ܒܐܗܐ ܡܢܕܝ ܕܒܗܘܝܐ ܝܠܗ ܓܘ ܕܐܗܐ ܡܪܥܝܬܐ ܕܡܪܝ ܓܝܘܪܓܝܣ. ܠܐ ܫܟ ܐܗܐ ܡܢܕܝ ܠܐ ܐܬܝ ܗܘܐ ܠܐܝܬܘܬܐ، ܐܢ ܠܐ ܗܘܝ ܗܘܘ ܐܒܗ̈ܬܐ ܘܒܢܘܢ̈ܐ ܘܒܢܬ̈ܐ ܕܐܗܐ ܡܪܥܝܬܐ ܡܫܬܡܥܢ̈ܐ، ܘܗܘܝ ܗܘܘ ܩܘܪܒܐ ܠܒܝܬܐ ܕܐܠܗܐ، ܘܗܘܝ ܗܘܘ ܟܠ ܚܐܪܘܬܐ ܩܐ ܡܠܦܢ̈ܐ، ܩܐ ܡܫܡܫܢ̈ܐ، ܩܐ ܟܠ ܚܨܝܬ̈ܐ، ܩܕ ܡܨܝ ܥܒܕܝ ܗܘܘ ܗܘ ܡܢܕܝ ܒܥܒܕܐ ܝܢܐ ܩܐ ܒܢܘܢܝܗܝ. ܪܒܐ ܐܢܢܩܝܬܐ ܝܠܗ ܟܡܐ ܕܡܨܚ، ܟܡܐ ܕܡܨܚ، ܠܐ ܐܚܟܝ ܐܢܝ ܐܬܝ ܘܐܝܟ ܕܐܢܝ ܘܐܝܟ ܕܐܢܝ ܐܬܝ ܠܕܐܗܐ ܒܝܬܐ ܕܐܠܗܐ، ܩܕ ܫܩܠܝ ܡܪܕܘܬܐ ܘܫܩܠܝ ܗܝܡܢܘܬܐ، ܘܩܕ ܗܘܝܐ ܐܗܐ ܡܝܙܠܬܢ ܗܡܫܐ ܒܐܙܠܐ ܠܩܕܡܐ ܒܚܘܒܐ ܘܒܫܠܡܐ ܘܒܚܘܝܕܐ. ܐܡܝܢ. ܐܠܗܐ ܒܪܟ ܠܘܟܘܢ، ܗܡܫܐ ܒܚܕܘܝܬ̈ܐ ܘܒܣܝܡܐ ܪܒܐ. ܒܣܝܡܐ ܪܒܐ ܡܩܠܣܐ ܥܙܝܙܐ ܟܘܪܐܦܣܩܘܦܐ ܝܬܪܘܢ. ܗܕܝܐ ܒܬ ܗܘܐ ܠܢ ܕܐܬܚ، ܝܥܢܝ، ܡܘ ܐܡܪܚ ܠܗ، ܝܥܢܝ فقرة ܝܢ ܗܘ ܡܢܕܝ ܐܚܪܝܐ ܝܠܗ ܩܕ ܝܗܒܚ ܫܘܟܢ̈ܐ ܝܢ ܕܫܢ̈ܐ ܩܐ ܡܠܦܢ̈ܐ، ܐܢ ܦܚܠܬܐ، ܩܐ ܡܠܦܢ̈ܐ ܝܗܒܠܢ، ܩܐ ܝܠܘܦ̈ܐ. So ܟܠ ܪܒܝ ܒܬ ܩܪܢ ܫܡܗ، ܗܘ ܒܬ ܐܬܐ ܠܐܟܐ ܘܒܓܢܗ ܒܬ ܝܗܒܠ ܕܫܢ̈ܐ ܩܐ ܝܠܘܦ̈ܐ ܕܝܗ. ܦܩܕ ܥܙܝܙܐ ܡܠܦܢܐ ܐܠܝܣ، ܦܩܕ ܠܐܟܐ. ܚܕ ܟܦܐ ܚܝܠܢܐ ܩܬܗ. ܐܠܐ ܬܡܘ، ܟܦܐ ܚܝܠܢܐ ܩܬܗ، ܦܩܕ. ܐܠܝܣ. ܟܠܝ ܠܐܟܐ ܐܬܝ، ܟܠܝ ܠܐܟܐ. ܐܢܝ ܡܝܠܐ ܩܐܠܘܟ. ܟܠܝ ܠܐܟܐ. ܟܠܝ ܠܐܟܐ. ܒܣܡܐ ܓܢܟܝ. ܥܡܢܘܐܝܠ ܫܒܐ، ܦܩܕ. ܐܠܝܣܝܐ ܬܡܘ، ܦܩܕ. ܣܘܪܬܐ ܪܒܐ ܟܬܝܒ ܠܗ ܐܢܫܐ. ܡܪܝ ܒܝܠ ܡܝܟܐܝܠ، ܦܩܕ. ܟܦܐ ܚܝܠܢܐ. ܡܪܝܡ ܣܘܪܐ، ܦܩܕ. ܡܬܝܠܕܐ ܦܬܝܘ، ܦܩܕ. ܟܦܐ ܚܝܠܢܐ ܩܬܗ. ܠܐ ܝܠܗ ܠܐܟܐ، ܐܘܟܝ. ܢܝܢܝܠ ܡܝܟܐܝܠ، ܦܩܕ. ܝܐܝܠ ܣܘܪܐ، ܦܩܕ. ܒܣܝܡܐ ܪܒܐ ܡܠܦܢܐ ܐܠܝܣ. ܦܩܕ. ܡܠܦܢܬܐ ܫܡܝܪܢ ܓܘܪܬܐ، ܦܩܕ. ܘܝܪܓܝܢ ܥܒܕܝܫܘܥ ܡܘܫܐ، ܦܩܕ. ܬܪܝܙ ܡܪܩܘܣ ܝܘܣܦ، ܦܩܕ. ܓܢܝܬ ܕܐܘܕ، ܦܩܕ. ܐܡܝܪܐ ܡܪܩܘܣ، ܦܩܕ. ܫܡܝܪܢ ܒܢܝܡܝܢ، ܦܩܕ. ܣܘܙܢ ܡܪܩܘܣ، ܦܩܕ. ܡܝ ܐܡܝܢܘ. ܠܐ ܝܠܗ ܠܐܟܐ، ܠܐ؟ ܒܣܡܬܐ ܪܒܐ ܕܣܬܐ. ܗܠܒܬ ܐܝܬܠܗ ܚܕ ܡܢܕܝ ܩܕ ܐܡܪܐ ܪܒܝܬܐ ܫܡܝܪܢ، ܒܬ ܝܗܒܢ ܡܝܩܪ. ܐܘܐ class ܡܘܬܒܬܢ ܫܡܗ ܗܝܒܝ. ܡܘܬܒ ܠܝ ܫܡܗ ܗܝܒܝ ܣܒܒ ܡܩܪܘܝܢ ܐܢ ܓܘܪ̈ܐ. ܐܝܬ ܪܒܐ ܐܡܪܝ ܥܒܝܪܬܐ ܝܠܗ ܥܕܢܐ، ܠܐ ܡܨܚ ܗܢܐ، ܠܐ ܡܨܚ ܝܠܦܚ، ܙܚܡܬ ܝܠܗ. ܒܣ ܟܠܗ ܐܢܝ ܕܝܢ ܡܩܪܝܬܐ ܚܕ ܐܬܘܬܐ ܠܐ ܝܕܥܝ ܗܘܘ. ܗܕܝܐ ܪܒܐ ܝܠܗ ܦܝܫܐ ܨܦܝܝ، ܘܪܒܐ ܝܠܗ ܒܩܪܝܐ، ܘܪܒܐ ܝܠܗ ܠܩܕܡܐ. ܟܦܐ ܩܐܠܗ. ܡܠܦܢܬܐ ܢܗܪܝܢ، ܦܩܕ. ܚܕ ܟܦܐ ܚܝܠܢܐ ܩܐܠܗ ܡܚܝܠܐ. ܐܠܝܣܐ ܡܝܟܐܝܠ. ܐܠܝܣܐ ܡܝܟܐܝܠ. ܓܘܢܢ ܡܝܟܐܝܠ. ܟܬܝܐ ܬܝܪܝ. ܠܝܘܢ ܬܡܘ. ܠܘܟܐ ܬܡܘ. ܢܬܢܝܐܝܠ ܝܘܚܢܐ. ܟܦܐ ܚܝܠܢܐ. ܢܝܢܝܠ ܒܪܝܟܐ. ܫܡܘܢܝ ܒܪܝܟܐ. ܕܢܝܐܝܠ ܐܠܝܫܒܐ. ܬܝܓܘ ܫܒܐ. ܬܘܠܝ ܫܒܐ. ܘܝܠܡܐ ܚܘܫܒܐ. ܘܝܢܣܢܬ ܚܘܫܒܐ. ܥܡܢܘܐܝܠ ܝܣܪܝܠ. ܐܢ ܐܝܬܠܟܝ ܡܢܕܝ ܐܡܪܬ، ܥܙܝܙܬܐ. ܐܣܟܘܠܝ̈ܐ ܕܝܝ ܝܗܘܐ، ܟܡܐ ܡܢܕܝ ܠܐ ܝܕܥܝ ܗܘܘ، ܐܬܐ ܠܗܘܢ ܟܣܠܝ ܚܕܟܡܐ ܡܢܗ، ܚܕܟܡܐ ܡܢ ܕܗܝ ܫܢܬܐ ܐܚܪܬܐ ܝܗܘܐ. ܒܣ ܓܘܪܒ ܠܗܘܢ ܪܒܐ ܘܓܘܪܒ ܠܝ ܪܒܐ ܡܢܗ ܗܠ ܕܝܠܦܝ ܠܗܘܢ ܐܬܘܬ̈ܐ، ܐܘܦܢ ܒܠܟܐ ܠܐ ܝܢܐ ܟܠܝܗܝ ܝܠܝܦ̈ܐ، ܒܣ ܕܘܢܐ ܝܠܝܦ̈ܐ ܬܠܬܐ ܪܘܒܥ ܝܠܝܦ̈ܐ ܝܢܐ، ܘܝܠܝܦ̈ܐ ܝܢܐ ܙܘܥ̈ܐ ܫܘܪܝܐ، ܘܓܘܒܝ ܠܝ ܐܢܐ ܫܡܐ ܕܚܘܒܐ، ܐܚܪ ܝܗܘܐ ܓܗܐ ܩܕܡܝܬܐ ܥܒܕܐ ܗܘܐ ܚܒܪܘܬܐ ܡܢ ܐܘܕܠܐ، ܒܠܟܐ ܓܗܐ ܩܕܡܝܬܐ ܝܗܘܐ ܒܚܙܝܐ ܐܘܕܠܐ ܓܘ ܣܕܪܐ ܕܝܝ، ܦܐ ܫܘܪܐ ܠܗܘܢ ܒܚܘܒܐ ܡܐܘܕܠܐ ܘܗܘܐ ܠܗܘܢ ܚܒܪ̈ܘܬܐ ܡܐܘܕܠܐ، ܩܡ ܥܒܪܚ ܠܗ ܗܕܟܐ ولو ܠܐ ܝܘܚ ܡܛܝܐ ܠܢܝܫܐ ܕܝܢ، ܒܣ ܒܣܡܐ ܓܢܝܗܝ ܘܒܣܡܐ ܓܢܐ ܕܐܒܗ̈ܐ ܕܝܢܐ ܡܘܝܗ، ܘܝܠܗ ܐܝܐ ܫܪܝܬܐ ܕܐܘܪܚܐ ܘܒܟܡܠܚ ܐܢ ܫܐ ܐܠܗ ܒܚܝܠܐ ܕܐܠܗܐ، ܒܚܝܠܐ ܕܡܪܝܐ ܐܠܗܐ. ܦܩܕ ܡܠܦܢܬܐ ܐܝܠܝܢ. ܗܠܒܬ ܐܗܪܘܢ ܚܘܫܒܐ ܠܐ ܝܠܗ ܠܐܟܐ. ܓܘܪܝܐܝܠ ܐܘܫܥܢܐ ܠܐ ܝܠܗ ܐܟܐ ܦܘܐ. ܓܢܝܬ ܝܫܐ ܠܐ ܝܠܗ ܠܐܟܐ. ܠܘܟܣ ܦܛܪܘܣ ܠܐ ܝܠܗ ܠܐܟܐ. ܐܘܪܢܝܢܐ ܥܒܕܝܫܘܥ. ܣܡܘܐܝܠ ܫܝܒܐ. ܘܢܝܣܐ ܢܘܐܝܠ. ܐܢܓܝܠܐ ܡܝܟܐܝܠ. ܦܩܕ ܥܙܝܙܬܐ ܡܠܦܢܬܐ ܫܡܝܪܐ ܐܕܡ. ܡܢܝ؟ ܟܐ ܝܠܗ؟ ܠܝܢܘܣ ܦܛܪܘܣ، ܦܩܕ. ܦܘܠܘ ܢܝܫܘ.